ሰላመትና ትከበቶ ሓይሳም ወሓይሳት መተቅብለት ተለፍዝዮን ኤረትርያ፣ ዮም 28 ኦክቶበር 2025 ቱ፣ ከእዘ ሰዓት 8 ቱ ጋብላ። ናይለ ሰዓት አክባር ቅበት ዐድ ወካርጅ ነጸበጥነ ማጽአምኩም ህሌና፣ ከከመ አዩዱ በረስ አክባር ግን አስተብዴ። ልኡክ ኤረትርያ እት እጅትማዕ መፎድየት አፍሪቀ ሻርክ ህላ። ሓክመት አቅሊም ቅብለት በሐር ቀያሕ ምስል ስካን አፍዐበት ህድግ ወዴት። እት አቅሊም ግብለት ኬዋ ዐማር ደረሳ ትጌመመት። ዲብ አክባር ካርጅ፣ ቻይና መነዘመት አስያ እትፋቅ ትጃረት ፈረመያ። ቱርክያ ወብሪጣንያ ዝያድ 10 ቢልዮን ዶላር ለትዋገም እትፋቅ ዐስከርየት ፈረመያ። ሊትዌንያ ምስል ግዋሬሃ ላተ ቤላሩስ ለአትራክብ ሕዱድ እብ ምስምሰ ፈርሀት እት መስኩበት ከም ደብአቱ አትአመረት። አርእስ አክባር ታብዖ ጸናሕኩም፣ ዲብ ተፋሲል አክባር ግንትዐዴ። ልኡክ ኤረትርያ ምን ዮም 21 ኦክቶበር እስክ 30 ኦክቶበር እት ቤልጁም ጋምቢያ እተ ገብእ 85 ርቱብ እጅትማዕ መፎድየት አፍሪቃ እት ሕቁቅ እንሳን ወሸዐብ ሻርክ ህላ። እተ እጅትማዕ ለወካይል ምን ለትፈናተ ድወል ሕቁቅ እንሳን ደማን እግል ልርከብ እት ድወሎም ጋብእ ለህለ ወራታት ወለሰርገለ ካድም ለከስስ ከሊማት ለሰምዑ ህለው። ልኡክ ኤረትርያ እት ዮም 27 ኦክቶበር እተ አስመዐየ ከሊመት አሳስያይ መብደእ ኤረትርያ እት መጃል ደማን ሕቁቅ እንሳን ለትከስስ ከሊመት፣ እትሊ መብደእ እሊ እንዴ ተርከዘት ሰርግሉ ለህሌት ወራታት ብናእ ወጠን ወለ ትከስስ ወለትአክል ስጁል ለሀለ ሄራር እብ ተፋሲል ቀደመ። እሊ ክእነ ዲብ ህላ፣ እታ እብ ድወል ቃርብ ለሀለ ርቱብ ወጠንያይ ተቅሪር ኤረትርያ፣ ሐቴ ምነ ርቱብ ወጠንያይ ተቅሪር እት ወቅቱ ለቀደመያ ድወል ሰልፍ ከምሰል ሰሜት ለበጽሐተነ ሐብረት አፍህም። ሓክመት አቅሊም ቅብለት በሐር ቀያሕ ዮም 26 ኦክቶበር ምስል ስካን አፍዐበት በርናምጅ ዐማር ህድግ ወዴት። ተፋሲል እሊ ከበር ሓምድ አቡበከር እግል ቀድሞ ቱ። ሓክመት እቅሊም ቅብለት በሐር ቀያሕ አሰይደ አስመረት አብርሀ፣ እት ዮም 26 ኦክቶበር ምስል ስካን አፍዐበት እት ሄራር ፈዓልየት ናይ ለሰተተ በራምጅ ዐማር ህድግ ወዴት። አሰይደ አስመረት እት መጃላት ሕፍዘት ማይ ወድዋር እብ ዓመት፣ ብናእ ነአይሽ ወዐበይ ከዛናት ማይ ህዬ እብ ፍንቱይ፣ ለሰርገለ ወራት ወለ ከልቀዩ መርሀዮ፣ በራምጅ መትመዳት ከደማት ምዋሰላት፣ እትሳላት፣ ተዕሊም ወዓፍየት፣ ክምሰሌሁመ፣ በራምጅ ሸትል ወወራታት መራክዝ ሸትል ወፍገሪቱ ለከስስ ተውዴሕ ቀደመት። እምበል እሊ፣ ሸዐብ መትመጦለ ሰርጉሉ በራምጅ ዐማር፣ ቃኑን አራዲ ሐርስ፣ ሰከን ወሙአሰሳት እግል ለሐሽም ወእግል ለከጥአው እኩይ ወዴኩም እግል ሊበል እት ትትወሴ፣ እትሊ ዳይ ኩሎም አጅህዘት ሕኩመት እብ መቅርሕ እግል ልክደሞ አትፋቀደት። መሻርከት ህዬ ወጀዶት ማይ ሲቶ መዲነት አፍዐበት እብ ከማሉ ሕሉል እግል ልትባሰር እሉ፣ ተክጢጥ መዲነት አፍዐበት ለልዳለ እቱ ወመሻክል ከደማት ምዋሰላት ሕሉል ለልትባሰር እቡ ተየልል እግል ልግባእ ፋነው። ልክነት ሀላ፣ አሰይደ አስመረት እት እዳረት ደዋይሕ ፈልከት ዝያረት እንዴ ወዴት፣ ልትበነ ለሀለ መዳርስ ወመጋድዕ ማይ ሲቶ እግል ልርሄ ገብእ ለሀለ ጅህድ ርኤት ወምስል ለከስሶም ጀሃት ህድግ ወዴት። ሐምደካ ሓምድ አቡበከር። ዲብ ብዕድ ከበር ምን ንትዐዴ፣ አቅሊም ግብለት መሻረከት በርናምጅ ኬዋ ከረም ደረሰ ዐማር 2024 2025 ዝያድ 215 አልፍ ሸትል ከምሰል ሸተለ ፈረዕ ውዛረት ተዕሊም እት ዮም 25 ኦክቶበር እተ እግሉ ወደ ጌማም እቱ ሸርሐ። እተ መስኡሊን ውዛረት ሐርስ፣ ውዛረት አርድ፣ ማይ ወድዋር፣ ውዛረት ዓፍየት፣ ወጠንያይ መሓብር ወብዕዳም ለሐድረዉ እጅትማዕ መመቅርሓይ ናይለ በርናምጅ ኡስታዝ ፋኑስ ገዳም እተ ቀደመዩ ተቅሪር፣ 2373 አዋልድ ለብቶም፣ 573 ደረሳይ እት 45 መርከዝ እንዴ ትፈረረው እግል 36 አምዕል ከምሰል ከድመው ወደሐ። ለወራት እት ሸትል ሕፍዘት ማይ ወድዋር፣ አሰናይ ጽርግየ፣ ወራታት ፖሊስ ትራፊክ ወብዕድ ለረከዘ ከምሰል ዐለ ሸርሐ። እት ውዛረት ተዕሊም መመቅረሓይ በርናምጅ ፊራሮ ኬዋ ከረም ደረሰ ዐማር ኡስታዝ ፍትዊ ወልደገርጊስ እብ ተረቱ፣ ለበርናምጅ እግል ልሰርገል መቅረሕ ናይ ክሎም አጅህዘት አሳስያይ ከምቱ ትሸርሕ፣ እት አቃሊም ግብለት ወምግብ ለልትረአ ቅያብ ደረሰ እብ ዋጅብ ሕፍዝ እንዴ ገብአቱ እግል ልሰያሕ ትወሳ። ሙሽተሪከት ሐቆለ እግሉ ወደው ህድግ ለሸተለ ሸትል እት ዓቅቢት እግል ልግበእ እግሉ እት መዳርስ ለልትረከብ ዕጨይ ዐባይ ብቆት እንዴ ኢለአጀረ መትሐሳር እግል ልትሀየቦ ወብዕድ አራእ ወፊናታት ሓለፈው። እብ ወሓይዝ እንደ ከርበት እት መካይን መሻክል ሰብብ ለዐለት ገበይ ረድምየት ሐልሐል አስማጥ መሻረከት ሸዐብ ወዴሽ ሸዕብ ሰኒ ህሌት። እስአሳናይ ላወጥቀ ብናእ ዐግም፣ ከናሌታት ወመድምዶት ለትሐፈረ ድዋራት ለሸምል ኬዋ ኩለን ድዋራት ደዋይሕ አው እዳራት ደዋይሕ ክምሰል ሻረከያ መመቅርሓይ ናይላ ሽቁል እዳረት ዳሕየት መለብሶ ሰይድ መሐመድ ዐሊ መሐመድ ኑር ሸርሐ። ለአካድም ክፈል ናይለ ሸዐብ ወሕኩመት ሰርጉሉ ለህለው በርናምጅ ዐማር ወብንየት ተሕትየት ከምቱ ለሐበረ ሙዲር ሙዲርየት ሐልሐል አሰይድ ግርማጽዮን አብርሃ እብ ተረቱ፣ ለከጥ እት ወራታት እቅትሳድ እጅትማዕየት ናይለ ድዋር ምህም ሰበቱ፣ ሸዐብ እተ አስነዮቱ መሰባል አው እብ መሰባል ሻርክ ከምሰል ህለ ወደሐ። ለእብ ሸዐብ ወዴሽ ሸዕብ ልሰርገል ለህለ ኬዋ ዐማር እት ከረም ላከርበት እብ ከረም ላከርበት እት ለትፈናተ ዐዶታት ለትሓብር ጽርግያታት አሳናይ ከምሰል ሸምል ወኪል ኤሪና ሐበራ። መድረሰት አው እት መድረሰት ሐርስ ቴክኒክ ወሐጋዝ እት እዳረት ወቅት ወአህምየት ስታት ለረከዘ ተእሂል እት ዮም 23 ኦክቶበር እግል ደረሰ ሀባ። ለተእሂል ወቅት ወእዳረቱ መትነፍዖት ወቅት እት ደረሳ፣ ከምሰልሁመ መደረት አብደዮት ወቅት ወዐደዮት ሽቁል እተ ልብል አርእስ ለሸምል ዐላ። ከምከሞት እዳረት ወቅት እታ ገብአ ልግበእ መጃል እብ ዓመት እት በርናምጅ ደሪስ ወአድርሶት ህዬ እብ ፍንቱይ ለሀለ አሳስያይ ከምሰልቱ ለሐበራት ፈርዕ መሕበር ወጠን ሸባብ ወደረሰ ኤረትርያ እቅሊም ዐንሰበ መስኡል መትነዛም ሸቃለ ሸባብ አሰይድ መርሃዊ ዘርአይ፣ መሻረከት ሙስተቅበሎም ባሪ እግል ለአድምኖ ወእብ ስታት እግል ልትመርሖ ትፋና። መስኡል መድረሰት ሐርስ ወቴክኒክ ሐጋዝ መምህር መልአኬ ብርሃኔ ወመስኡል መሕበር ወጠን ሸባብ ወደረሰ ኤረትርያ እተ ሙዴርየት ሻብ ሐዲሽ ገበዩ እብ ተረቶም እዳረት ወቅት ወምህመት ሰበታ ደረሰ ሕሱራም እግል ልግብኦ ትወሳ። መድረሰት ሐርስ ወቴክኒክ ሐጋዝ ዮም ዓመት ለተሐደረቶም 138 ደረሳይ ለብእቶም 266 ደረሳይ አወለይት ወካልአይት ሰነት ሀለው እግላ። አስክ እላ ለታብዑ ጸናሕኩም አክባር ቀበት ዐድ ሐቆለ መትዓዴት እብ አክባር ካርጅ እግል አቅብለኩም። አርሕቡ ብኩም እብ ድግማን ዲብ አክባር ካርጅ እግል ንትዓዴ። ጀምሁርየት ቻይና ወአንፋር መነዘመት እቅትሳድ ግብለታይ ምፍጋር ጸሓይ ኤስያ በህለት አስያ እት ፍንጌሀን ለሀላ ሑር ወራታት ትጃረት እግል ልወስዐ ለተቅድረን እትፋቅ ፈረመያ። ውቁላም ሰብ መዝ ናይለ ድወል እት ዮም 27 ኦክቶበር መጥመጦርላ ወዕለ ሜርሐት ድወል ኤስያ እት ማሌዥያ እተ እግሉ ወደው ህዱግ ቶም እሊ እትፋቅ እሊ ለፈረመው። እተ ሐልፋ ስዕ ወርሕ ቅያስ መትባዳል ተጃረት ቻይና ወድወል አስያ 770 ቢልዮን ዶላር ከምሰል በጽሐ ተቃሪር ለአፍህሞ። እሊ ክነ ዲብ ህላ፣ እት አስያ ዝያረት ሰጅል ለሀለ ርኢስ ዶናልድ ትራምፕ እት ዮም 27 ኦክቶበር እት መዲነት ቶክዮ ምስል ሰብ መዝ ያባን እንደ ትዋጅሀ እት መጃላት ዐስከርየት፣ ትጃረት ከምሰልሁመ ቃሊ መዓድናት ለረከዘ እትፋቅ ፈረመ። ከም ክፈል ናይለ እትፋቅ አሜሪካ እት ያባን ናይ ብልዮናት ዶላራት ከስአት ረአስማል ወደ ከምሰል ህሌት፣ ከምሰልሁመ እተ ዐድ ለትፈረረያ ፊራሮ ዐስከርየት እግል ተወስዕ ከምቱ ተአመራ። ቱርክያ ወብሪጣንያ ዝያድ 10 ቢልዮን ዶላር ለትዋገም እትፋቅ ዐስከርየት ከምሰል ፈረመየ ትሸርሐ። ለናይ ክልኢተን ለእትፋቅ ቱርክያ ምን ብሪጣንያ 20 ጣይራት ሐርብ እግል ትዛበ ለተቅድር ከምሰልቱ ልሸረሕ ህላ። ርኢስ ረጀብ ጠይብ ኦርድጋን ወርኢስ ውዘራእ ኬር ስታመር እት ዮም 27 ኦክቶበር እት መዲነት አንቀረ ቱርክያ እተ እግሉ ወደው ህድግቱ እለ ዋስዐት እትፋቅየት ዐስከርየት ለትፈረመት። ክልኢቶም ለሜርሐት እት ቀበት 10 ሰነት ፈዓሊ ለትገብእ እትፋቅየት እግል ዕላቀት ዐስከርየት ናይለ ድወል ለተአደቅብ ከምሰልተ ተአመራ። ለእትፋቅ እተ አደቀቦት መቅደረት ዐስከርየት ቱርክያ ዶር እብ ቀሎ ቀሎ ከም ኢልትረኤ ርኢስ ኡርድጋን እተ እግሉ ሀበ ሸርሕ ሰሕፊ ሐበረ። ቱርክያ መቅደረት ዐስከርየታ እግል ተአደቅብ 20 ምን ብሪጣንያ፣ 12 ምን ቀጠር፣ 12 ህዬ ምን ዑማን፣ እብ ዓመት 44 ጣኢራት ሐርብ ከምሰል ትዛቤ ሕብርት ህሌት። ናይ ደንጎበ ከበር። ሊትዌንያ ምስል ግዋሬሃ ላታ ቤላሩስ ለልአትራክብ ሕዱድ እብ ምስምሰ ፈርሀት መስኩበት ከምሰል ደብአቶ ተአመረት። እላ ሕኩመት ሊትዋንያ ምን ቤላሩስ ከምሰል በገሰት ለሸርሐት ፈርሀት እት መስኩበት መጽእ ከምሰል ህሌት፣ ለምስዳር ከምሰል ነስአት ተሐብር ህሌት። ኔቶ ወእትሓድ ኦሮባ እት ቤላሩስ ጨቅጥ እግል ልትከለቅ ወመንዕመ እግል ልትቀረር ሕኩመት ሊትዌንያ ሉኪት ህሌት። ለሸክወት ለነክረት ቤላሩስ ለምስምሳ አው ለምስዳር አተላላይ ናይለ ኔቶ ወድዋራታት ወድዩ ለህሌት ወራታት ጋድኦት ከምሰልቱ ተሐብር ህሌት። እት ምፍጋር ጸሓይ ኦሮባ ወስዖት ዐስከርየት ለሀላ እለ ኔቶ ሀደፈ እግል ተአክድ፣ እት ሩስያ ወቤላሩስ ጨቅጥ ከልቅ ከምሰል ህለ ልትሐበር። እብ ሰበብ ህዬ ቴለል መስኩበት ናይለ መንጠቀት ልትመክረህ መጽእ ከምሰል ህለ ለሐብሮ። አርእስ አኽባር እንዴ ደገምነ እግል ንሳረሕ ምንኩም። ልኡክ ኤሪትርያ እት እጅትማዕ መፈወድየት አፍሪቀ ሻርክ ህላ። ሓክመት አቅሊም ቅብለት በሐር ቀያሕ ምስል ስካን አፍዐበት ህድግ ወዴት። እት አቅሊም ግብለት ኬዋ ዐማር ከረም ደረሰ ጌመማ። ቻይና ወመነዘመት አስያ እትፋቅ ትጃረት ፈረመያ። ቱርክያ ወብሪጣንያ ዝያድ 10 ቢልዮን ዶላር ለልትዋገም እትፋቅ ዐስከርየት ፈረመያ። ሊትዌንያ ምስል ግዋሬሃ ላቱ ቤላሩስ ለትራክብ ሕዱድ እብ ምስምሰ ፈርሀት መስኩበት ከም ደብአቱ አትአመረት። እግለ መታብዐትኩም ዲብ ሐምድ እግል ዮም ለአዳሌናሁ አኽባር ቀበት ዐድ ወካርጅ ዲብ እለ ታምም ለምስለ ተሌ በርናምጃትነ ምስል ትረከብ ዲብ።